हरिवंश द्वितीय खंड। नारायणं नमस्कृत्यं नरं चैव नरोत्तमं देवीं सरस्वतीं व्यासं ततो जयमुदीरयेत्। मूकं करोति वाचालं पंगुं लङ्घयते गिरिं यत्कृपातमहं वन्दे परमानन्दमाधवम्। वेदानुद्धरते जगन्ति बहते तु गोळमुद्बिभ्रते दैत्यान् दारयते बलिं छलयते क्षत्रिक्षयं कुर्वते पौलस्त्यं जयते हलं कलयते कारुण्यमाननते म्लेच्छान् मूर्छयते दशाकृति कृते कृष्णाय तुभ्यं नमः। व्यासं वसिष्ठनप्तारं शक्तेः पौत्र कल्मषं पराशरात्मजं वन्दे सुखतातं तपोनिधि। मेरु जन्म। जयतु शारदा मागो पर्णा पार्वती जय शारदा ज्ञान जन ज्ञान दात्री अगाध सागर एहि हरिवंश पोथी तब कृपा हेले सिना करिबि उकती। जयतु जगन्नाथ हे कामी कामदानी अनादि अचल स्वामी परतत्व ज्ञानी देवाधिदेवंकर तु अटु अग्रलेखा आदि अंत मध्य नाही नाही लेखा जोखा। किरीट कुंडल तोर सारंग जे धनु अभेद्य वज्र अटई स्वामी तोर तनु शयलर लाभ हानि बारता करता लक्ष्मी सरस्वतींकर अट तुम्भे भर्ता। शंख चक्र गदा पद्म सोहे चारि भुज करुणा निधि देवाधि देवंकर राज ब्रह्म आदि रुद्र देवे पढ़ंती तो स्तुति तुम्भे जोग निद्रा पिंड ब्रह्मांडर पति अदेह श्रुत अणाकार अव्यकत तोर खेल कौतुके होइछि जगत घटण तु अघटण चतुर्धा मूर्ति आपे संभूत होई तु रखु बसुमती। धर्म अर्थ काम मोक्ष चौवर्ग गुरु शरण रक्षण नाथ वांछा कल्पतरु तीर्थराज वृक्षराज पक्षराज मूले गिरिराज लिंगराज तोर पाद तले बारे तोर दर्शने वैकुंठ लभी आउ तार पूर्व जन्म नाही दिबि भुवि अपार महिमा तोर कहि न सरई मुकीस कहिबि ताहा नर देह बही। द्वितीय खंड कु वाक्य देवी परसने लेखई जाहा कहई मोर विद्यमाने मोते गोचर नुहई ए विष्णुर बाणी पाठ साठ शास्त्र विद्या मुहि त न जाणी एणु पंडित गोष्ठी की नुहई मुसरी हेतु पाइली शारदा देवी अनुसरी सुज्ञ जन मानकर दासर मुदास बाळुत मति मोहर न धरिब दोष जे हरिवंश ब्रह्मादि देवे अगोचार से ग्रंथ कहिबाकु की भरोसा मोहर केवल हरिचरित उच्चार निमन्ते मुकति बाट देखाऊ अछि जनहिते जहु वांछित वचन मान ठीक कली हरि नाम हृदय धरि केवल बंचिली श्री जगन्नाथंकर चरणे मोर सेवा विशेष जने भागवत कुशुणीबा शुण हे परीक्षा राजा मेरु जन्मवाणी लक्षे श्रृंग बही जेतु धरिछि धरणी जे बण प्रकारे हेला मेरु उत्पत्ति
ତା ତୁମ୍ଭ ଆଗେ କହିବା ପଣ୍ଡୁପଣ ନାତି। ଯେବେଳେ ସଂକେତ ନାମେ ସତ୍ୟ ଯୁଗ ହେଲା, ଆରୋହ ନାମରେ ମନୁ ଅଧିକାରୀ ଥିଲା। ନରଶେଖର ନାମରେ ବ୍ରହ୍ମା ଦେହଧାରୀ, ମାନବ ଆଦି ଜୀବର ସୃଷ୍ଟି ଅଧିକାରୀ। ଧାର୍ମିକ ବିବେକୀ ଅଟେ ସେହି ବେଦବର, ଚତୁର୍ମୁଖେ ବେଦ ପଢ଼େ ଚାରି ମୁଣ୍ଡ ତାର। ସେ ନରଶେଖର ବ୍ରହ୍ମା ଦିବସ କନ୍ତେ, 18,88,000 ଲେଖନ୍ତେ। ଏ ବିଧିରେ ଜି ବ୍ରହ୍ମା 7 ବର୍ଷ ଯାଏ, ଏ ବ୍ରହ୍ମା ନାଶ ଗଲେଟି ଆନ ବ୍ରହ୍ମା ହୋଏ। ସେ ବ୍ରହ୍ମାର 7 ଗୁଣେ ତାର ବୈଭୋଗ, ତାକୁ ସମୟେକ ପୁଣି ଘଟେ ମୃତ୍ୟୁ ଯୋଗ। ସେ ବ୍ରହ୍ମା ନାଶ ଗଲେଟି ନିରାକାର ସ୍ୱାମୀ, ତାତହୁଁ ଅଧିକ ଗୁଣେ ବ୍ରହ୍ମା ସୃଜେ ଆଣି। ଏ ବିଧି ସତେକ ବ୍ରହ୍ମା ଏକୁ ଏକ ଜ୍ୟେଷ୍ଠ, ବିଷ୍ଣୁର ଆଜ୍ଞା ପ୍ରମାଣେ ସମେ ପାଳେ ରାଷ୍ଟ୍ର। ଏହି ପରମାଣେ ଜାଣ ସତ ବ୍ରହ୍ମା ଯାଇ, କୋଟି ମୁଖ ହୋଇ ଏକ ବ୍ରହ୍ମା ଉପୁଜଇ। କୋଟି ମୁଖ ବ୍ରହ୍ମାର ଦିବସେକ ଯେତେ, ଲେଖନ୍ତେ ଅନ୍ତ କରିକ କହିବଇ କେତେ। ଅଦୃଷ୍ଟ ସେ ଅସମ୍ଭବ ଅଗୋଚର ବାଣୀ, ମନ ବଚନରେ ତାହା ନୋହେ ପରିମାଣି। ସେ ବ୍ରହ୍ମାର ଦିବସେକ ସୃଷ୍ଟି ହୁଏ କ୍ଷୟ, 12 ଲୋକ ପର୍ଯ୍ୟନ୍ତ ଘୋଟଇ ପ୍ରଳୟ। ଅନନ୍ତ କୋଟି ବ୍ରହ୍ମାଣ୍ଡେ ଜୀବଜନ୍ତୁ ଥାନ୍ତି, ବ୍ରହ୍ମା ନାଶ ଗଲେ ସେହି ସବୁ ନାଶ ଯାନ୍ତି। ସ୍ୱର୍ଗମଣ୍ଡଳ ଯାକତ ଗୋଟେ ମହାଜଳ, 33 କୋଟି ଦେବତା ମରନ୍ତି ସକଳ। ରାତ୍ର ଯେତେ ଦିବସ ହିଁ ତେତେ ବ୍ରହ୍ମା ଥାନ୍ତେ, କହନ୍ତେ ତା ଅସମ୍ଭବ ଅଗୋଚର ମତେ। ଦିବସ ଯାକ ସେ ବ୍ରହ୍ମା ସର୍ଜଇ ଜଗତ, ରାତ୍ର ହୋଇଲେ ସେ ବ୍ରହ୍ମା ନିଦ୍ରାରେ ମୋହିତ। ମେରୁ ମନ୍ଦର ଗିରି ଯେ ଅସ୍ତଗିରି ମୂଳେ, ସର୍ବନାଶ ଯାନ୍ତି ବ୍ରହ୍ମା ରାତ୍ରେ ନିଦ୍ରା ଗଲେ। ଦେବ ଦାନବ ମାନବ ଆଉ ଯେ ଅଛନ୍ତି, ଦେହଧାରୀ ମାନେ କେହି ନଥାନ୍ତି ବରତି। ବ୍ରହ୍ମଲୋକେ ଜଳ ଲାଗି ଯାଏ ଯହୁଁ କ୍ଷୟେ, ସବୁ ଜଗତ ବଡ଼ ବା ଅନଳ ପରାଏ। ବ୍ରହ୍ମାଙ୍କ ଯୁଗ ରାତ୍ରକ ଏହି ରୂପେ ଗଲେ, ଦିବସ ହୋଇ ବ୍ରହ୍ମାର ରଜନୀ ପାହିଲେ। ଯେତେବେଳେ ରବିଙ୍କର କିରଣ ଲାଗଇ, ନିଦ୍ରା ଭଙ୍ଗ ହୋଇ ବ୍ରହ୍ମା ଉଠିଣ ବସଇ। ନୟନ ମଳିନ ତହୁଁ ଦେଖଇ ସେ କାଳେ, ସଚରାଚର ବ୍ରହ୍ମାଣ୍ଡ ବୁଡ଼ି ଅଛି ଜଳେ। ଜନ ଜନ୍ତୁ ଏ ନଥାନ୍ତି କେହି ଦେହ ଧରି, କୈଳାସ ଆଦି ମେରୁ କନ୍ଦର ଯେ ଗିରି। ଜଗତ ଯାକ ଲହରୀ ମୟ ମହାଜଳ, ଅଶେଷ ପ୍ରବଳେ ଭେଦି ତଳ ମହାତଳ। ସେ ମହାଜଳରେ ସ୍ନାନ କରି ପରମେଷ୍ଟି, ଦେଖଇ ସେ ଶୂନ୍ୟମୟ ହୋଇଅଛି ସୃଷ୍ଟି। ଜଳ ଜନ୍ତୁ ମାତ୍ର କେହି ନାହିଁ ସଙ୍ଗେ ସଖା, ପ୍ରଳୟ ଜଳରେ ଆପେ ରହିଅଛି ଏକା। ରୁଦ୍ର ରୂପୀ ଅଟଇ ଯେ ବିଷ୍ଣୁ ରୂପ ସେହି, ସର୍ବଦେହେ ବ୍ରହ୍ମା ହୋଇଅଛି ଏକ ଦେହି। ବେଦମୟ ଆତ୍ମା ସେହୁ ବେଦ ତାର ସଖା, ଆଦ୍ୟ ଅନ୍ତ ମଧ୍ୟ ଯାର ନାହିଁ ପୁଣି ଲେଖା। ସଂସାରକୁ ଶୂନ୍ୟମୟ ଦେଖନ୍ତେ ବିଧାତା, ମଧୁ କୈଟଭ ଜାତ କଲା ବିଶ୍ୱକର୍ତ୍ତା। ତାହାଙ୍କ ସଙ୍ଗରେ ବିଷ୍ଣୁ କରି ମହାଯୁଦ୍ଧ,
ବିଶ୍ୱରୂପ ଧରି କଲେ ସେ ଦୁହିଁଙ୍କୁ ବଧ। ଅଶେଷ କୋଟି ଯୋଜନ ସେ ଅସୁର ବପୁ, ରଙ୍ଗ କୁତୁହଳେ ତାଙ୍କୁ ନାସି ମଧୁରିପୁ। ମଧୁ ଦୈତ୍ୟକୁ ତହୁଁ ମାଇଲେ ଶ୍ରୀହରି, ତେଣୁ ତାହାଙ୍କର ନାମ ହେଲା ମଧୁହାରି। ଦାନବ ଶରୀର ଦେବ ଧରି ନିଜ କରେ, ଅସ୍ଥିର କତ ମାଂସ ମର୍ଦ୍ଦି ରୋଷ ଭରେ। କୋରାଳ ମାଟି ପରାୟ ମର୍ଦ୍ଦି କଲେ ଲୋଚା, ଦାନବଙ୍କୁ ମାରି ପ୍ରଭୁ କଲେ କଭଙ୍ଗିଚା। ଖଣ୍ଡ ଖଣ୍ଡ କରି ସ୍ୱାମୀ ଧରି କର ତଳେ, ସାତ ଖଣ୍ଡ ପକାଇଲେ ଦିଗ ବାରି ଜଳେ। ଅସ୍ଥି ମାଂସ ସେହୁ ଯହୁଁ ସଞ୍ଚିଲେ କ ସ୍ୱାମୀ, ତେଣୁ ବସୁନ୍ଧରୀ ନାମ ରଖିଲେ ମେଦିନୀ। ସେ ମେଦ ମେଦିରେ ଧାତା ଜଳର ଭିତରେ, ଭାସିଲା ସେ ଥଲ ଥଲ ହୋଇ ଲହରୀରେ। ତାହା ଦେଖିଣ ବିଧାତା ହୋଇଲେ ହତାଶ, ବିଚାରି ବୋଇଲେ ଏହା କରିବି ମୁଁ କିସ। ବେନି କରେ ତୋଳି ତାକୁ ଆକର୍ଷି ଧଇଲା, ଅସମ୍ଭାଳ ହୋଇ ତହୁଁ ତାକୁ ଛାଡ଼ି ଦେଲା। ଧରୁ ଧରୁ ସେ ମେଦିନୀ ହେଲା ଜହୁଆଣି, ସେଦିନୁ ତାହାର ନାମ ହୋଇଲା ଧରଣୀ। କେବେ ହେଁ ଆୟତ ଯହୁଁ ନୋହିଲା ବ୍ରହ୍ମାଣ୍ଡ, ବ୍ରହ୍ମଦଣ୍ଡ ଖଣ୍ଡ ଧାତା କଲା ବେନି ଖଣ୍ଡ। ପଞ୍ଚଭୂତ ଆତ୍ମାକୁ ସେ ପଞ୍ଚ ଭାଗ କଲା, କରେ ଧରି ବ୍ରହ୍ମଦଣ୍ଡ ପବେକ ଭାଙ୍ଗିଲା। ଉପରେ ପବେକ ବ୍ରହ୍ମା ଘେନି ନିଜ କରେ, ଗାଢ଼ କରିଣ ପୋତିଲା ଜଳର ଭିତରେ। 7 କୋଟି ଯୋଜନ ସେ ଫୁଟି ତଳେ ଗଲା, ଉପରେ 14 କୋଟି ଉତ୍ସର୍ଗ ରହିଲା। ଏହି 21 କୋଟି ଯୋଜନ ପ୍ରସିଦ୍ଧି, 21 ବ୍ରହ୍ମାଣ୍ଡ ଯେ ସ୍ଥାପିଲା ଏ ବିଧି। ଉପରେ 14 ଲୋକ ତଳେ ଲୋକ 7, ଏମନ୍ତ ଏ 21 ଲୋକ ସର୍ଜିଲା ତ। ଅଚଳ କରି ଥୋଇଲା ଶପଥ ମେଦିନୀ, ସେଦିନୁ ଅଚଳା ନାମ ହେଲା ପଦ୍ମଜନୀ। ବ୍ରହ୍ମଦଣ୍ଡ ଆଗ ପବ ମାଡ଼ି ବସି ପୋତି, ମେରୁଦଣ୍ଡ ନାମ ତାର ହେଲା ପ୍ରଜାପତି। ମେରୁ ମହିମା କହିବା ତୋତେ ମହାଜ୍ଞାତା, ମିଳେ ତହିଁ 21 ପୁରର ବାରତା। ତଳ 7 ଲୋକ ରହେ ବାରତା ତୁ ଶୁଣ, ଲଭିବୁ ସଦଗତି ପାଇବୁ କାରଣ। ତଳକୁ ହିଁ ନାଗ ଲୋକ କୁର୍ମ ଲୋକ ମୂଳେ, ମୀନ ମଣ୍ଡୁକି ଲୋକ ଯେ ଅଛଇ ପାତାଳେ। ଅନନ୍ତ ପ୍ରଭୁ ଏ ବିଶ୍ୱ ଯାକେ ଅଛି ବହି, ଶୌଚ ହୋଇ ଆତ୍ମାରେ ମନ ଦେଇ ଥୋଇ। ତହିଁର ତଳେ ଅଛଇ ପୁର ସ୍ୱର୍ଣ୍ଣମୟେ, 7 କୋଟି ଯୋଜନାତା ଆୟତନ ହୁଏ। ପାତାଳ ବୋଲିଣ ସେହି ପୁରର ନିର୍ମାଣ, ତାହା ଧରିଛି ମଣ୍ଡୁକି ନାମେ ନାରାୟଣ। ତହିଁର ତଳେ ଅଛଇ ପୁରେ ବିସ୍ତାର, 11 କୋଟି ଯୋଜନ ଆୟତନ ତାର। ଅଚଳ ପାତାଳ ବୋଲି ଅଟଇ ସେ ଭୂମି, ତାହାକୁ ଧରି ଅଛନ୍ତି କୁର୍ମ ରୂପୀ ସ୍ୱାମୀ। ତହିଁର ତଳେ ଅଛଇ ପୁର ଅନୁପମ, 13 କୋଟି ଯୋଜନ ଯେ ତାର ଆୟତନ। ରସାତଳ ନାମ ସେହି ପୁରର ପ୍ରସିଦ୍ଧି,
ଧରି ଅଛନ୍ତି ମୁକୁନ୍ଦ ନାମେ ମହାଯୋଧି। ତା ତଳେ ଅଛି ପୁରେ କଜିଣି ହେମ ପ୍ରଭା। ଚନ୍ଦ୍ର କିରଣ ତାହାର ପଟାନ୍ତର ଶୋଭା। ବ୍ରହ୍ମ ପାତାଳ ବୋଲି ସେ ପୁର ଶୁଦ୍ଧ ଜ୍ୟୋତି। 15 କୋଟି ଯୋଜନ ତାର ଦୀର୍ଘ ପ୍ରତି। ଆପେ ନିରଞ୍ଜନ ତହୁଁ ଦିବ୍ୟ ରୂପ ହୋଇ। ବିଶ୍ୱ ବଳଭଦ୍ର ରୂପେ ଅଛନ୍ତି ତା ବହି। ତା ତଳେ ଅଛି ପୁରେକ ନାମ ବେଲାବଳି। 17 କୋଟି ଯୋଜନ ଅଟଇ ସେ ସ୍ଥଳୀ। ତା ନାମ ଅଟେ ପାତାଳ ବୈକୁଣ୍ଠପୁର। ପ୍ରତ୍ୟକ୍ଷ ସେ ନାରାୟଣ ଦେବତାର ଘର। ବହୁମୂଲ୍ୟ ରତନରେ ସେ ପୁର ନିର୍ମାଣ। ଧରି ଅଛନ୍ତି ସହସ୍ର ବାହୁ ନାରାୟଣ। ଶପଥ ଲୋକ ଯେ ଶେଷ ହୋଇଛନ୍ତି ତହିଁ। ସେଠାରୁ ଜାଣ ତଳକୁ ପୁର ଆଉ ନାହିଁ। ନିର୍ମଳ ଜଳ କେବଳ ଆବୋରିଛି ଏକା। ଜନ ଜନ୍ତୁ ଆତ ଜାତ ହେବା ନାହିଁ ଲେଖା। ଶୁଣନ୍ତି ରାଜା ପରୀକ୍ଷ ବଦୟନ୍ତି ମୁନି। ଶ୍ରୀହରି ବଂଶ ପୁରାଣ ବାଣୀ ପୁଣ୍ୟ ଧ୍ୱନି। ଅଶେଷ ଗଭୀର ବାରା ନିଧି ଏହୁ ଗ୍ରନ୍ଥ। ସଂକ୍ଷେପି କହିବାକୁ ମୁଁ ନୁହେଁ ସାମରଥ। ବ୍ରହ୍ମାଣ୍ଡ ପାଳନାଏ ଯେ ଶ୍ରୀ ବିଷ୍ଣୁଙ୍କ ବାଣୀ। ଅପାର ଗହନ କଥା ନୁହେଁ ଏହା ଜାଣି। ତୁମ୍ଭେ ମୋତେ ପୁଛା କଲ ମେରୁ ଜନ୍ମ ବିଧି। ପୁରାଣ ବାଣୀ କହିଲୁ ଜାଣ ଯଥା ବିଧି। ଏସନ ବିଧିରେ ହେଲା ମେରୁ ଅବତାର। ସେହି ସିନା ଆବୋରିଛି ବିଶ୍ୱ ଭାରାଭାର। ବ୍ରହ୍ମା ତା ତ୍ରିଦଣ୍ଡ ଗୋଟି ଭାଙ୍ଗି ମେରୁ କଲା। ସକଳ ବ୍ରହ୍ମାଣ୍ଡ ବ୍ରହ୍ମା ତହିଁ ଖଟାଇଲା। ଅମୂଲ୍ୟ ଜନକ ଦାନି ପୋଡ଼ା ପିଟା ସୁନା। ଅଷ୍ଟାଦଶ ପୁରାଣ ମୁଁ ଶୁଣିଅଛି ସିନା। ଯେ ବଣ ମେରୁ ଅଟଇ ବ୍ରହ୍ମାଣ୍ଡ ତ୍ରିଦଣ୍ଡୀ। ସେ ପଦ୍ମପାଦେ ଅଚ୍ୟୁତ ଦାସ ଶିରମଣ୍ଡି। ଅଷ୍ଟଗିରି ଜନ୍ମ କହନ୍ତି ଯେ ସୁକ ମୁନି ଶୁଣନ୍ତି ନୃପତି। ପଦ ପଦକେ ମଧୁର ଅମୃତ ଭାରତୀ। ମେରୁକୁ ବେଢ଼ି ଅଛଇ ଯେଉଁ ଅଷ୍ଟଗିରି। ସେ ଯେ ମନ୍ତେ ଜାତ ହେଲେ ଶୁଣ ଦଣ୍ଡଧାରୀ। କହିବା ତୋତେ ବ୍ରହ୍ମାଣ୍ଡ ପାତାଳର କଥା। ଛେଦିବୁ ତୁ ଅପମୃତ୍ୟୁ ରୋଗ ଶୋକ ବ୍ୟଥା। ଯେତେବେଳେ ମେଦ ମେଦା ହୋଇଲା ବ୍ରହ୍ମାଣ୍ଡ। ସ୍ଥିତ ନହିବାରୁ ବ୍ରହ୍ମା ପୋତିଲେ ତ୍ରିଦଣ୍ଡ। ମେରୁଦଣ୍ଡ ଖଟାଇଲେ ସବୁ ବସୁନ୍ଧରୀ। ପବନ ବିଘାତେ ତହିଁ ବାଜିଲା ଲହରୀ। ସେ ଲହରୀ ଘାତେ ଦଲ ଦଲ ହେଲା ପୃଥ୍ୱୀ। ତାହା ଦେଖି ଅମରେଶ କଲେ ବେଦପତି। ଓଙ୍କାର ଧ୍ୱନି କରିଣ ମହାମନ୍ତ୍ର ପଢ଼ି। ଧାତିକାରେ ପୋତିଲେ ସେ ଲୋମ ଯୋଡ଼ି ଯୋଡ଼ି। କହିବା ତୋତେ ହୋ ଏକା ଏକା ଲୋମ ଗୁଣ। ସାବଧାନ ହୋଇ ଏବେ ଭାଗବତ ଶୁଣ। 9 ସହସ୍ର ଯୋଜନ ଅଟଇ ଉତ୍ସର୍ଗ। 84 ଯୋଜନ ତା ଅଟେ ପ୍ରତି ଦୀର୍ଘ। ନାଗଲୋକ ଠାରୁ ଶୂନ୍ୟ ଭୁବନ ପର୍ଯ୍ୟନ୍ତ। ମେରୁର ପାବଚ୍ଛ ଯାଏ ଲୋମ ଶିଖା ଅନ୍ତ। ପ୍ରଥମ ଲୋମ ଗୋଟି ସେ ପୋତିଲେ କଯାହା। ରଖିଲେ ମନ୍ଦରଗିରି ବୋଲି ନାମ ତାହା। ଆବର ପୋତିଲେ ଯେଉଁ ଲୋମ ଅନୁପମ।
परिपात्र बोली ब्रह्मा देले तार नाम पोतिले जेउ तृतीय लोम वेद बर महेन्द्रगिरी होइला नाम हि ताहार पुण पोतिले आरे कलम आंट करी से लोम पश्चिम भागे नाम विंध्यगिरी माल्यबान सुपारुष हिमबान तिनि एका बेले के पोतिले तिनि लोम घेनी एकु जे आरे लोक अटई सुसंच घोटिला पाताल आदि करी स्वर्ग मंच ए विधि पोतिले अष्टमल कुश केतु जेणु पृथिवी अचल हेला जान तंतु लोम जाहा पोतिले से हेला अष्टगिरी चारि कोणे चारि दिगे मेरु कुआ बोरी शुण तु परीक्ष मेरु प्रथम पाबछ 84 लक्ष योजन उच्च समकक्ष तही उपरे सुधर्मा नामे अछि सभा देवता माने घेनिण बसई मघबा अपसरी विद्याधरी गंधर्व किन्नरी स्वर्गर उपरे सबु देवतांक पुरी मर्त्य लोकंकर जेबे जुग क्षय जाई स्वर्ग देवता मानंकु दिवसे हुई ए विधि सते बरस देवंक आयुष काल समापते पुणी देवे जानती नाश शुणिण परीक्ष राजा देवता जातना एही प्रकार 14 लोक जान सीना स्वर्गवासी जेते 30 कोटि देवगण चरण तले अच्युत पशिला शरण त्रिपुरा चांडाल चरित एमंत शुणी परीक्ष नामे महाराजा सुक मुनिर चरणे कले दिव्य पूजा भोमुनि मेरुर जन्म शुणी तब मुखे पाप क्षय गला अन्ते जीव पुण्य लोके आबर कथाए मोर छई सन्देह तुम्भे त महापंडित बुझाइण कह पाताल बैकुंठकु देवताए गले श्री विष्णुनाथ छामुरे गुहारिया हेले स्वामी श्रीहस्तर तोली देले लोम बेनी प्रमाण आज्ञा पाइता ओइले कघेनी से लोम नई देवता कले किस किस एक था संक्षेपी मते कह व्यास शिष्य श्रीहरिगण अमृतर समय निधि महापातक दहई करे कार्य सिद्धि राजा बचने बोलंती सुख मुनि बर शुण एक मने अभिमन्युर कुमार लोम घेनी देवताए गले शून्य मार्गे समस्ते मिलिले जाई मेरुगिरी शृंगे मने परम आनंद होई देवगणे सुधर्मा सभारे आसी बसिले आस्थाने 33 कोटि देवता बर मघबा जे जहा आसन माड़ी आसी कले सभा सभार मध्य मंडप गोटी शुद्ध हेम अष्टरतन जड़ित अछि नाना कम अपूर्व रत्न पल्यंके सुपाति से जाई सुबास जल सिंचिले देवतहि नेई कर्पूर कस्तूरी गंध परिमल पाणी नेतर से जऊ परे सिंची देले आणी कला शुक्ल लोम धाता श्रीहस्तरे घेनी विजे कराइले तही विष्णु लोम बेनी
सकल देवता माने होइण विनयी पारुषरे उभा हेले काखे हस्त देई ए समय कथा तुह शुण नृप साई इंद्रदेव पूछा कले ब्रह्म मुख चाहि भूदेव सृष्टि करता आदि सिद्ध जति बिहंता लिहंता तुम्भे अटे वेदपति सकल प्राणींकर जे हानि लाभ कर्ता चारखानी जीव जंतु परे देवता तुम्भ बुद्धि बळे हुए संसार रक्षा मन पवन चैतन्य अटे तुम्भ सखा कलपी पुरुष तुम्भे ए संसारे लेखा समस्त देवता केवल अटे तब सखा तुम्भंकु आश्रा करिण तरंती पराणी अज्रामर तु अचिंत जन चिंतामणि स्वामी संशय लागिला ए कथारे मोते कला शुक्ल लोम कथा जानी बिके मन्ते श्री विष्णुनाथ पासकु गले दिगपाल प्रत्यक्षे देखिले आंभ मानक बिकल कंसर भय पाइलु आंभे जेते व्यथा जणाइलु नारायण छामुळे से कथा आंभ गुहारी शुणिले देव नारायण एथकु गले से अबाके बण कारण श्रीअंगरु लोम बेनी उपाड़िण देले एहा घेनी पृथ्वीभारा निबार बोइले एबे नीलोम बाकी करिबे आंभंत देहधारी न होइले आपे जगन्नाथ वसुधारी महाभाग काहू हे बहत कह चतुर्मुख मते एथिरे तदंत एक था संक्षेपी मते कह पितामह शुणाई तब वचन भ्रांति मोर दह इंद्र मुखरु शुणिण हेमंत वचन भविष्यत कहन्ति श्री चतुर बंदन शुण सावधाने तुम्भे सचिर बल्लभ पूर्वर वचन तोते कहिबा दुर्लभ निदा विष्णुर दर्शन तोते कराइली लोम घेनिण संतोष होइण आइली आउ ताकू अधिक मु किछि न मागिली अक्षय अज्रामर तो तुम्भंकु न कली अति लोभ अनाचार करन्ति जे प्राणी समूहे से नाश जान्ति बुझ परिमाणी अति हि कुटुंब जार अति पुत्र नाती अनेक चिंता ताहार जान सुरपति अति हि पढ़िले विद्या हुअन्ति ना बाई अति तप कले प्राणी अल्पे नाश जाई अति हि गुण जहिरे तहि थाई दोष अति हि नियम कले वंश जाक नाश अति हि कृपण हेले न मिलई ग्रास अति गुरु निंदा कले भांगी जाई बास अति भाव कले पुण पछे भांगे श्रद्धा अति मागिले लागई दरिद्रर बाधा अति हि मुहास कले पौरुष न पाई अति हि बढ़िले फणी क्षुद्र से हुई अति हि उत्कट हेले अड़प के जीव अति हि कलहे लक्ष्मी कहूँ कहूँ जीव अति कर्म कले ताकू नश होई धर्म अति हि पापरु नाश जाई सर्वकर्म पूर्वर कथा तू एबे शुण सुरपति केमंत कले हुई अति लोभमती
त्रिपुर बोली ब्राह्मण दुर्बार जे बळी ताहार कथा तो आगे कहिबा निरळी शिव पुराणे कत शुण दंडधारी देवनग्र जाज नग्र बोली मंचपुरी भरत खंड उत्कल बैतरणी तीरे जाजपुर नामे नग्र तहिर मध्यरे श्रीकंठपति बोली जे ब्राह्मण उत्पन्न दुहिताए जात हेला कुंतला ता नाम तुल मास कृष्ण पक्ष अमावास्या दिन चित्रा नामे नक्षत्रर भोग दिन मान अमंगल जोगे जात होइला कसेही उआसी बोली नहिले ताकू विभा केही कन्या नाम धरी पिता जाहाकू बरई माळ चंदन क्षत पाई से मरई एमंते 14 बर कंठपति बरी कुंतला नाम धरन्ते सबु गले मरी ए विपरीत देखिण कंठ द्विज बर ब्रह्म हत्या को डरिण न बरिला बर जानी कुंतला को केही नहिले कविभा संपूर्ण 16 बरसे होइला से जुबा मदन घाए उन्नत होइला सुंदरी पर पुरुष को लोड़ू थाई अनुसरी सुंदर जेते को जुबा पुरुष से माने लुचि पसंती ताहार घरे रात्र माने कुंतला संगे जेते को करंती बिहार अल्प दिन से मरी जानती जम घर न जानी माँ परे विप्र घरे पशु थिले छुईले मरंती जानी ता पाखे न गले एस नक पर पंच पर दारा गति केही भये न गले से कुंतलार कति जे बण बाटे चालई कुंतला सुमुखी दूरु ही लोके अंतर हंती ताकू देखी जानी न जानी करंती जे बास बास दंडे निमिषे न रही जानती प्राणे नाश एहा जानी से बाटे के न हुअंती ठिया काम आतुरे कुंतला हेला अचा भुआ दिने कन्या रात्र 1.5 प्रहर भितरे घरु बाहारी भ्रमई कामर सभरे बेश होई ढली ढली चाले गले गले नग्र दंडु आसी बाटे भेटी ताकू भले विमला नामे चांडाळ एके मतुआळ दंडु आसी पणे बुले रात्रे घर घर नग्र बुली से चांडाळ एके सोरे जानते तिंतुली वृक्ष छाई रे एकांते बुलंते कामे आरत होई जे कुंतला सुकेसी से विमला चांडाळ को धइला करसी 3 दिने से चांडाळ गला प्राणे नाश चांडाळ बीर्जे कुंतला हेला गर्भवास आरे इंद्र दई बर देखी घट सूत्र 10 मासे कुंतलार हेला एक पुत्र चांडाळ दूषिता जोगु पिता हेला बर्जा नग्र नर नारी जानी चांडाळ भारी जा छिछा करी ग्रामु ताकू कले कंतर मागी जाची खाए गछ मूले करी घर दिनु दिन पुत्र गोटी बढ़ई विशेषी 12 बरस संपूर्ण होइला क आसी नाट नट आदि खेल खेले नारी रंगे नगरे चाली बुली जाए पुअंकर संगे खेल कौतुके जहु हेले परिताली
ଏକ ଆରେ କପୁଅଙ୍କ ସଙ୍ଗେ କଲା କଳି, ଏକ ଆରେ କଜେ ଗାଳି ଦିଅନ୍ତି ଅନେକ। ରେ ପାପି ଚାଣ୍ଡାଳ ମୂଢ଼ ନ ଚାହିଁ ତୋ ମୁଖ, ତୋର ଜନନୀ ପାପିଷ୍ଠି ଚାଣ୍ଡାଳି ଯେ ମୋଢ଼ି। ଚାଣ୍ଡାଳି ପୁତ୍ର ହୋଇ ତୁ କହୁ ଆଗ ବଢ଼ି, ତୋହର ଦେହ ଛୁଇଁଲେ ପାଲଟିବୁ ବାସ। ନ ଗାଧୋଇଲେ ଟି ନ ଛାଡ଼ଇ ଚୁଆଁ ଦୋଷ, ତୋ ମୁଖ ଚାହିଁଲେ ନାଶ ଯିବ ପୁଣ୍ୟ ଯଶ। କଳି କରୁ ଅଲାଜୁକ ମନେ ବହି ରୋଷ, ତୁହି ନ ପା ମୋର କାହିଁ ଆମ୍ଭ ସଙ୍ଗେ ଲେଖା। ଜନ୍ମ ବିଟାଳ ହୋଇ ତୁ ବୁଲୁଥାଉ ଏକା, କେବଳ ଇଏ ନଗ୍ରେ ନ ଥାଉ ଏ ପାପିଷ୍ଠ। ଏହା ଯୋଗୁଁ ଏ ବ୍ରାହ୍ମଣ କୂଳ ହେଲା ନଷ୍ଟ, ଗ୍ରାମେ ଡେଙ୍ଗୁରା ଦିଅ ଏ ନଗୃ ହେଉ ଦୂର। ଏହାର ଥିଲେ ହୋଇବ ସିନା ଅନାଚାର, କେବଳ ଇଏ ଆମ୍ଭର ଗ୍ରାମରେ ନଥାଉ। ଚୂନ କଳା ଗାଲେ ମାଥେ ଘେନି ଏଥୁ ଯାଉ, ଏମନ୍ତ ବିଚାରି ସର୍ବେ ହୋଇ ଏକ ମେଳି। ଆଗ ପଛ ଗାଳିର ଯେ କୁରୁମ ଉଛୁଳି, ଅପମାନ ପାଇ ପାପି କୁନ୍ତଳାର ବଳା। ଯାଜନଗ୍ର ବାହାର ହୋଇ ଚାଲିଗଲା, ନିର୍ମୋହ ହୋଇଲା ଛାଡ଼ିଗଲା ନିଜ ଦେଶ। ଗଙ୍ଗା ନଦୀ ତୀରେ ଯାଇ ହେଲା ପରବେଶ, ନଦୀରେ ସ୍ନାନ କରିଣ ବାଞ୍ଛିଲା କତପ। ବିଚାର ଇ ଛାଡ଼ି ଯିବ କେମନ୍ତେ ପାପ, ଗଙ୍ଗାରେ ଝାସିଏ ଦେହ କରିବି ବିନାଶ। ଏଥିରେ ଲାଗିବ ମୋତେ ଆତ୍ମାଘାତୀ ଦୋଷ, ଲଭିବି ମୁଁ ଈଶ୍ୱରଙ୍କୁ କରି ଘୋର ସେବା। ଏ ବିଧିରେ ମୁକତି ମୁଁ ହୋଇପାରେ ଅବା, ଏତେ କହି ସେ ଈଶ୍ୱର ପଶିଲା ଶରଣ। କରଇ ସେ ଘୋର ତପ ନାମ ଉଚ୍ଚାରଣ, ରହିଲା ପାଣି ପବନ ଭକ୍ଷୀ ଊର୍ଦ୍ଧ୍ୱ ମୁଖେ। ହେଠ ବଦନରେ ତପ କରେ ମନ ଦୁଃଖେ, ସତେ କୁଢ଼ ଅଗ୍ନି ଚାରି ପାରୁଷରେ ଜାଳି। ଗୀତ ଗାଇ ନୃତ୍ୟ କରେ ମାରି କର ତାଳି, ଆପଣା ଦେହରୁ ମାଂସ କାଟଇ ବିରଳି। ଅଗ୍ନିରେ ପକାଏ ଖଣ୍ଡ ଖଣ୍ଡ କରି ତୋଳି, ନହୁରୁଣି ଘେନି ଚକ୍ଷୁ ଖୋଳି ନିଜ କରେ। ପୁଷ୍ପ କରି ଦିଅ ଇତା ବାଲୁଦା ଉପରେ, ଖଡ୍ଗ ଧରି ଅଙ୍ଗୁଳି କାଟେ ନିଜ କରେ। ମୃତ୍ତିକା ଶଙ୍କର କରି ଦିଏ ତାଙ୍କ ଶିରେ, କତୁରୀ ଘେନ କାୟାକୁ କରି ଖଣ୍ଡ ଖଣ୍ଡ। ଟୋପରା ପରାୟ ଖୋଳି ପୋତେ ତହିଁ ମୁଣ୍ଡ, ଏସନକ ଘୋର ତପ କରଇ ବିଶେଷ। କୈଳାସ କନ୍ଦରେ ତା ଜାଣି ବିଶ୍ଵବାସ, ବୃଷଭ ଆରୋହି ଶୂନ୍ୟେ ବିଜେ ଧାତିକାର। ତପିର ପାରୁ ସେ ଆସି ମିଳିଲେ ଶଙ୍କର, ଡିବି ଡିବି ଡମ୍ବରୁ ତା ବାଜେ ନବ କୋଟି। ବାମ ଡାହାଣରେ ଛନ୍ତି ନନ୍ଦ ଭୁରୁକୁଟି, ଈଶ୍ୱର ବୋଇଲେ ତୋର କାହିଁ ପାଇଁ ସେବା। ଯେ ତୋହର ଇଚ୍ଛା ବର ମାଗ ତୋତେ ଦେବା, ଦୁଃସହ କଠୋର ତପ କଲୁ ମହାଘୋର। ତୋହର ତପେ ଉଚାଟ ହେଲା ତିନି ପୁର, ତିନି ପୁର ଉଚାଟ ତୁ କଲୁ ଯଥା ବିଧି। ତ୍ରିପୁରା ନାମରେ ତୁହି ହେବୁ ପରସିଦ୍ଧି, ଦହସିତ ହୋଇ ସ୍ୱାମୀ ବୋଲନ୍ତି ଉତ୍ତର। ଯେ ତୋହାର ଇଚ୍ଛା ପୁତ୍ର ମାଗୁ କିନା ବର, ତ୍ରିପୁର ବୋଇଲା ଯେବେ ବର ଦେବ ନାଥ।
त्रिबार सत्य मुखरे उच्चार तुरित ईश्वर बोइले सत्य करू थारे बाबू जहा तू मागिबू आम्भे अवश्यता देबू त्रिपुरा बोइला स्वामी देबू जेबे बर ब्रह्मांड भितरे मोते ईश्वर तू कर ईश्वर बोइले बर मागिबू तू मोते द्वितीय ईश्वर बर प्राप्त हेउ तोते त्रिपुरा बोइला बर देवा जे सत्य ए तोर वृषभ मोते दिय विश्वनाथ शुणी स्वामी सदाशिव प्रसन्न होइले बचढ़िबा वृषभ गोटी त्रिपुरा को देले वृषभ चढ़ी त्रिपुरा बोले मृदुबाणी त्रिशूल डम्बरु मोते दिय शूल पाणी एमंत शुणी भोଳରେ भोळा महेश्वर त्रिशूल कंबरु ताकू देले धातिकार एमंत शुणी भोଳରେ भोळा महेश्वर त्रिशूल डम्बरु ताकू देले धातिकार त्रिपुरा बोइला जेबे घेनिलु मो सेवा विभूति पिनाक धनु पाशुपत देवा भोळा महेश्वर ताहा देले भोळ होई सिंहनाद कौपिन हाड़ मान देई नंदी भ्रुकुटी विनय शुणी सरस्वती त्रिपुरा कंठरे जाई बसिले तड़ची भारी जा छाड़ी मागिला न द्रव्यमान संतोष होइण जाची देले पंचानन ईश्वर पदे जेते छइबे भार कपिलासपुर आदि देले ईश्वर भारी जा घेनी रहिले देवत ही एका दक्षिण देवता माने पाइले शंका विचारी बोइले हेला एकेउ भविष्य त्रिपुरा चांडाळे देले पुर कैलास ईश्वर देवता एड़े होइले कबाई त्रिपुरा देव सभारे मिलिले जाई बोइला देवता माने आंभ बोल कर बेगे उठी आसी तुम्भेंकर नमस्कार द्वितीय ईश्वर आंभे हेलु आदि देवा आंभंकु किंपा देवा तो न करुछ सेवा एही क्षणी छेदी मु जान तुम्भ शिर एतेक बोली त्रिशूल धइला कर दक्षिण देवता माने पाइले भीति अकारण कोप तु न कर पशुपति आंभ मानंकर एथे नाही किछि दोष ईश्वर भंडिला तोते किंपा करू रोष निश्चय द्वितीय ईश्वर जेबे तोते कला गंगा गिरिजा भारिजा किंपाई न देला तेणु उठी न कलु जे आंभे नमस्कार तो अंतर्गते विचार एबे तु ही कर एबे आंभर वचने बाहुड़ीण जा पार्वती आनिले सिना हेबु देव राजा यद्यपि मागिले तोते न देव घरणी संग्रामे तोते ईश्वर न पारिबे जिणी वृषभ आदि सकल अष्ट तोते देला श्मशाने जाई ईश्वर एकाळे बुझिला रुद्रगण हि केहि तो नाही तार सखा सद्भावे न देले तू बेगे मारी पका एहा शुणी न त्रिपुरा बाहुड़िला बेगे तुरीते मिलिला जाई सदाशिव आगे त्रिपुरा बोइला कूट कल किंपा मते द्वितीय ईश्वर मुहि होइली के मन्ते
ଏମନ୍ତ ଛଦ୍ମ ଠାରେ କଲେ ତପନିଧି, ପାର୍ବତୀ ନ ଦେଲେ କାହୁଁ ହେଲା ତପ ସିଦ୍ଧି। ଏବେ ମୋତେ ପାର୍ବତୀଙ୍କି ଦିଅ ଏହି କ୍ଷଣି, ଭଲେ ନ ଦେଲ ସଂଗ୍ରାମେ ନେବି ତୋତେ ଜିଣି। ପାର୍ବତୀର ସ୍ନେହ ଏବେ ଛାଡ଼ି ତ୍ରିଲୋଚନ, ଜୀବନକୁ ଆଶା ଥିଲେ ଦିଏ ତୁ ବହନ। ଏମନ୍ତ ବୋଲି ଧଇଲା ଶୂଳ ବାମ କରେ, ଈଶ୍ୱରକୁ ମାଇଲା ସେତି କୋପ ଭରେ। ଦେଖି ସଦାଶିବ ଡରେ ଆଡ଼ ହୋଇଗଲେ, ଭୂମିରେ ପଡ଼ି ସେ ଶୂଳ ଭେଦିଲା ପାତାଳେ। ଏସନ ରୂପ ତାହାର ଦେଖି ଦେବ ଶୂଳି, ଭୂମିରୁ ପାଡ଼ି ଶୂଳ ଧଇଲେ କତଳି। ସର୍ବଶସ୍ତ୍ର ଦେଇ କାଶୀ ବାସୀ ହୋଇଥିଲେ, ତ୍ରିପୁରା ମାଇଲା ଶୂଳ ଶ୍ରୀକରେ ଘେନିଲେ। ତାହା ଦେଖିଣ ତ୍ରିପୁର ହୋଇ ବିକରାଳି, ପିନାକ ଧନୁକୁ କରେ ଧଇଲା କତଳି। ସତେକ ସହସ୍ର ବାଣ ମାଇଲା ତୁହାଇ, ଈଶ୍ୱର ଦେହେ ନାରାଚ ପଡ଼ିଲା କଜାଇ। ଜ୍ୱାଳା ବଳି ବାଣ ତ୍ରାସ ସହି ନ ପାରିଲେ, ଅସାଷ୍ଟମ ହୋଇ ସ୍ୱାମୀ ଭୂମିରେ ପଡ଼ିଲେ। ସନ୍ନିଧିରେ ଥିଲେ ନଦୀ ଭୃକୁଟିଏ ବେନି, ଈଶ୍ୱରଙ୍କୁ ଆବୋରିଲେ କରେ ଶୂଳ ଘେନି। ଦେଖି ତ୍ରିପୁରା ପାଇଲା ମନେ ଅତି ଖଙ୍ଗ, କତୁରୀ ନାରାଚ ଗୋଟା ବିନ୍ଧେ କରି ରାଗ। ନାରାଚ ଆସନ୍ତେ ଦୂରୁ ଦେଖିଲା ଭୃକୁଟି, ଶୂଳ ବୁଲାଇ ତ୍ରିପୁରା ଶିରେ ନେଇ ପିଟି। ଧାତିକାରେ ଶକତିଏ ବୁଲାଇ ଉଭାରି, ଗର୍ଜନ ଘାତରେ ବାଣେ ପଳାଇଲେ ଡରି। ପୁଣି ସହସ୍ରେକ ବାଣ ବିନ୍ଧିଲା ତ୍ରିପୁରା, ଶୂନ୍ୟ ଭୁବନେ ଘୋଟିଲା ନାରାଚର ଧାରା। ତାହା ଦେଖି ନନ୍ଦୀ ବୀର ଧାଇଁଲା କ୍ରୋଧରେ, ମୁଠା କରି ବାଣ ମାନ ଧରି ବାମ କରେ। କହୁ କହୁ ଘୋଟି ଗଲା ବାଣ ଜ୍ୱାଳା ବଳି, ଶୂନ୍ୟ ଭୁବନରେ ସରେ ସର ପରିତାଳି। ଲକ୍ଷେ 96 ରୁଦ୍ର ଗଣ ଘେନି, କାର୍ତ୍ତିକେୟ ବିନାୟକ ସେନାପତି ବେନି। ଶବଦ ସୁରି ମିଳିଲେ ଈଶ୍ୱରଙ୍କ କତି, ଅସି ଫଳା ମାନକରେ ଘେନି ଧାଇଁଛନ୍ତି। ଛେଲ ଚକ୍ର ଗଦା ଖଡ୍ଗ ଶକତି ମୁଦ୍ଗର, ତ୍ରିଶୂଳ ପରିଘ କୁନ୍ତ ଯଷ୍ଟି ବଜ୍ରଶର। କୋଦଣ୍ଡ କାଣ୍ଡ ଖଣ୍ଡା ଯେ ସୂଚି ମୁନା ବାଣ, ଏକ ମୁଖରେ ମାରନ୍ତି ବେଢ଼ି ରୁଦ୍ରଗଣ। ଶତ ସହସ୍ର ଆୟୁତ ଲକ୍ଷ କୋଟି ଧରି, ଯେ ଯାହା ସୁଖେ ମାରନ୍ତି ମନେ ରୋଷ ଭରି। ଦେବ ଶସ୍ତ୍ର ମାରନ୍ତି ସେ ମାତି ବଣ ରଙ୍ଗେ, ଶସ୍ତ୍ର ନ କାଟଇ ସେହି ତ୍ରିପୁରାର ଅଙ୍ଗେ। ବାଣ ମାନ ପଡ଼ି ଦେହେ ପଡ଼ଇ ଉପୁଡ଼ି, ଥୋକେ ଭାଙ୍ଗି ଯାନ୍ତି ଥୋକେ ଧୂଳି ହୋଇ ଉଡ଼ି। ଯେତେବେଳେ ସଦାଶିବ ଦେଲେ ତାକୁ ବର, ବକ୍ର ବିଭୂତି ବୋଳିଲେ ତ୍ରିପୁରା ଶରୀର। ଈଶ୍ୱରରେ ତ ବିଭୂତି ଲାଗିଲା କଜହୁଁ, ତ୍ରିପୁରାର ବଜ୍ରଅଙ୍ଗ ହୋଇଲା କତହୁଁ। ତେଣୁ ଶସ୍ତ୍ର ମାନ ଅଙ୍ଗେ ନ କାଟନ୍ତି କେହି, ବଜ୍ର ହୁଆଣ୍ଟ ହୋଇଛି ତ୍ରିପୁରାର ଦେହି। ମାରନ୍ତି ଯେ କାଟି କୋଟି ବାଣ ଜ୍ୱାଳା ବଳି, ଅନ୍ଧକାରରେ ଅଦୃଶ୍ୟ ହେଲେ ଅଂଶୁମାଳି। ଶ୍ରାବଣ ମାସେ ଯେ ସନେ ବରଷାର ପାଣି, ମାରନ୍ତେ ପଡ଼ନ୍ତି ବାଣେ ତେସ ନକ ଜାଣି।
ଅଚଳ ହୋଇ ତ୍ରିପୁରା ରହିଅଛି ଏକା। ବେଢ଼ି ମାରୁଛନ୍ତି ତାର ନାହିଁ ମନେ ଶଙ୍କା। ମାରୁଛନ୍ତି ରୁଦ୍ରଗଣ ଅତି ଅନ୍ତ କୋହେ। ଦେବ ଶରଣ କାଟଇ ତ୍ରିପୁରାର ଦେହେ। ଅଚଳ ସମାନ ବୀର ନହିଲା ବିଭଙ୍ଗ। ରହିଲା ରୁଦ୍ରଗଣଙ୍କ ହାତରେ ଯେ ବେଗ। ବିନାୟକ କାର୍ତ୍ତିକେୟ ପାଇଲେ ବିମୁଖ। ପାଲଟି ଚାହିଁଲେ ହର ବିନାୟକ ମୁଖ। ମହାଘୋର ସଂଗ୍ରାମ ତ ଏବେ ବଢ଼ିଲାଣି। କେବଳ ପ୍ରକାରେ ଆମ୍ଭେ ନ ପାରିଲେ ଜିଣି। ପରମ ପଣ୍ଡିତ ପୁତ୍ର ଅଟୁ ଗୁଣ ନିଧି। ତ୍ରିପୁରାକୁ ଜିଣିବାକୁ ଅଛି କିତ ବୁଦ୍ଧି। କହନ୍ତି ଗଣପତି ଯେ ଈଶ୍ୱରଙ୍କ ବାକେ। ସ୍ୱାମୀ ଅସମ୍ଭବ ବର ଦେଲେ ବିନାୟକେ। କର୍ମ ଚାଣ୍ଡାଳ ତାହାର ନ ଚାହିଁ ବଦନ। ତାହାକୁ ଏଡ଼େ ଭୋଜନ କଲ ତ୍ରିଲୋଚନ। ଏଡ଼େ ବଡ଼ ପାଇ ସେହି ନହିଲାକ ଶାନ୍ତି। ଦ୍ୱିତୀୟ ଈଶ୍ୱର ବର ପାଇଲା ଏ ଘାନ୍ତି। ବୃଷଭ ଆରୋହୀ ମୂଢ଼ ସୁରପୁରେ ଗଲା। ଦେବତାମାନଙ୍କୁ ଯାଇ ଓଳଗି ମାଗିଲା। ସେ ଦେବକୂଟ ବୁଦ୍ଧିଏ ରଚିଲେ ଏତିକି। ବୋଇଲେ ଈଶ୍ୱର ଯେବେ ମାଗ ପାର୍ବତୀଙ୍କି। ପରକେ ଆପଣା ଜାଣି ନ ପାରି ପାପିଷ୍ଠ। ପାର୍ବତୀ ମାଗିଲା ତୋତେ ଆସି ଏ ଦର୍ପିଷ୍ଠ। ଅତି ଲୋଭ କରି ପୁଣି ଲୋଭ କଲା ଏତେ। ଏଥକୁ ବିଧାତା ଅବା ସହିବ କେମନ୍ତେ। ସ୍ୱାମୀ ପ୍ରସନ୍ନେ ବିଭୂତି ଲାଗିଛି ତା ଅଙ୍ଗ। ତେଣୁ ଏହାର ଶରୀର ହୋଇଛି ବିଭଙ୍ଗ। ଯେତେକ ସ୍ଥାନେ ବିଭୂତି ଲାଗିଛି ତା ଗାତ୍ରେ। ସେ ଅଙ୍ଗ ଯାକ ତାହାର ନ କାଟଇ ଶସ୍ତ୍ରେ। ଏକମାତ୍ର କଥାଏ ଅଛଇ ଗୋସାଇଁ। ନାଭି ମଣ୍ଡଳ ଗଭୀର ତହିଁ ଲାଗି ନାହିଁ। ନାଭି ମଣ୍ଡଳକୁ ବିନ୍ଧି ପାରୁ ଯେବେ ସର। ଏହି କ୍ଷଣି ଚାଣ୍ଡାଳର ତୁଟିବ ଶରୀର। ଶୁଣି ଈଶ୍ୱର ତ୍ରିଶୂଳ ଘେନିଲେ ହସ୍ତରେ। ବୁଲାଇ ମାଇଲେ ସ୍ୱାମୀ ତ୍ରିପୁରା ଉପରେ। ନାଭିଙ୍କୁ ଲାଖ କରିଣ ମାଇଲେ ତୁହାଇ। ପାର୍ବତୀଙ୍କି ବୋଇଲେ ତୁ ମାଡ଼ି ବସ ଯାଇ। ତ୍ରିପୁରା ନାଭି କମଳେ ପଡ଼ିଲା ତ୍ରିଶୂଳ। ହୃଦୟରେ ବାଜନ୍ତେ ମୋତେ ପଡ଼ିଲା ଚାଣ୍ଡାଳ। 3 ଯୋଜନ ପର୍ଯ୍ୟନ୍ତ ଆଚ୍ଛାଦିଲା ଭୂଇଁ। ତ୍ରିପୁରା ପଡ଼ନ୍ତେ 3 ଭୁବନ କମ୍ପଇ। ତାହା ଦେଖି ଅତି ବେଗେ ଉଠିଣ ପାର୍ବତୀ। ସେ ଶୂଳ ଉପରେ ମାଡ଼ି ବସିଲେ ତଡ଼ତି। କ୍ରମେ କ୍ରମେ ଭିତରକୁ ଗଳି ଯାଇ ଶୂଳ। ତ୍ରିପୁରା ଶରୀର ଭେଦି ଭେଦିଲା ପାତାଳ। ତ୍ରିପୁରା ଯେ ହଲଚଲ ହୋଇ ନ ପାରିଲା। ମରଣ ଭଏ ତା ନେତ୍ର ଲୋତକ ଗଳିଲା। ସେ ଦୁଷ୍ଟ ଚାଣ୍ଡାଳ ତହିଁ ଗର୍ଜି ଗର୍ଜି ଗଲା। ଦେବତାମାନଙ୍କ ଦେହୁ କଣ୍ଟା ଛାଡ଼ିଗଲା। ଦେବ କଣ୍ଟକ ତ୍ରିପୁରା ଗଲା ଯହୁଁ କ୍ଷୟ। ତା ଦେଖି ଅମର ଗଣ କଲେ ଜୟ ଜୟ। ଶୁଣିଲ ତ ସୁରପତି ଅତି ଲୋଭ କଥା। ଅତି ଲୋଭ କଲେ ପାଇ ଶରୀରରେ ବ୍ୟଥା। ସେ ହର ପାର୍ବତୀଙ୍କର ଅଭୟ ଚରଣ। ଦିନ ଅଚ୍ୟୁତ ନିରତେ ମାଗଇ ଶରଣ। ବିଷ୍ଣୁ ଲୋମ ମହିମା କଥା। ଏଥୁ ଅନ୍ତେ ସୁକ ମୁନି ବୋଲନ୍ତି ରାଜନ।
तही परे जहा हेला मन देई शुण। सुधर्मा सभारे बसी विधाता कहती, एथु अनंतरे शुण तुह सचिपति। जेबे बोलो श्रीकृष्ण को प्रसन्न कराई, किछि न मागिए लोम आनिल किंपाई। गुहारी करिबा पाई गला जे निमंते, बांछा सिद्ध हेला बोली जानिल के मंते। श्री करे देव बोइले अटइए श्रेष्ठ, एलो मबे निहरिबे तुम्भर जे कष्ट। तुम्भे बोली बोइला किंपा लोम घेनी, लोम महिमा कहिबा तोते सहस्र जोनि। ब्रह्मार दिवसे 8 सहस्र जुग गला, एते काले जे 12 रूप तांक हेला। मीन कच्छप बराह नृसिंह मूरति, बामन परशुराम रघुकुलपति। बलदेव च बौद जे कल्की रूप बही, मालती कन्या श्रीकृष्ण 12 रूप एहि। जोनि मार्गे हेबे सेहि 3 अवतार, से कथा कहिबा तुह शुण सुरेश्वर। जेते बेले ए पृथ्वी हेला जलमय, जल अनल नील बिनु सबु क्षय। ब्रह्मा रुद्र आदि करी जेते देव देही, निरंजन प्रलय रे नथांती केही। महाशून्य भितरे जे शुक्लांबर शाखा, समस्ते नाश गले से रही अछि एका। महाशून्य पुरुष से अनादि संभूत, आदि अपर्णा देवी जे ए समय जात। न च स्त्री न च पुरुष अटई से काया, महाप्रलय तारिणी तारा महालया। शिव शक्ति 2 रूप अटई से देही, लिंग जोनि चिन्ह भिन्न आउ किछि नाही। जेते बेले से कन्यार हेला अवतार, आपणे से ठुक रूपी हेले निराकार। आदि अपर्णा देवी की देखी देव स्वामी, अष्टाष्टम हेले परम ब्रह्म महाज्ञानी। से परम निरंजन काम बाण भोळे, कर धरी अपर्णा को बसाइले कोळे। आलिंगन करन्ते जे गात्र पुलकित, अनादि देव शरीरु खसी गला रेत। कोटि कोटि चंद्र सूर्य जिणी तार प्रभा, शुद्ध शुक्ल ज्योति से पाई दिव्य शोभा। से मेघरे तो पड़े अपर्णा शरीरे, देखिण अनादि देव धरी ताहा करे। काणी अंगुली रे काटी देले 3 रेखा, से अमोघ महारे तो हेला 3 शाखा। 3 भाग करी प्रभु बांटी लेता बेगे, 3 पुत्र जन्म हेले सेही शून्य मार्गे। जगत कारण हेले सेही पुत्र 3, एही चराचर सृष्टि भिआइले पुणी। ब्रह्मा विष्णु महेश्वर बोली देले नाम, अनादि देव आज्ञारे कले कभियाण। स्थावर जंगम कीट पतंग ए 4, भिआइले बुद्धि बल ज्ञान मार्ग धरी। ताहांक महिमा एबे शुण सुरनाथ, ब्रह्मा बोलिण जे बण पुत्र हेला जात। रुकु जजु साम एही रूपे 3 वेद, एक तो करी मंथिला ब्रह्म दंड घेनी। सहस्रे जुग पर्यन्ते मंथन से कला,
ଅଥର୍ବ ନାମରେ ବେଦ ତହୁଁ ଜନମିଲା। ଏ ବିଧିରେ ଚାରି ବେଦ ହେଲା ଉତ୍ତପନ। ଶିଶୁ ବେଦ ବୋଲି ଅଛି ଏହା ତହୁଁ ଭିନ୍ନ। ଏ ପଞ୍ଚ ବେଦ ଯେ ହେଲା ପୃଥ୍ୱୀକୁ ଧାରଣା। ଦେଖି ଅନାଦି ପୁରୁଷ ହେଲେ ଜଗ ଜିଣା। ନ୍ୟାୟ ନୈଷଧ କାବ୍ୟ ପୁରାଣ ବେଦାନ୍ତ। ବ୍ୟାକରଣ ମୀମାଂସା ଏ ଆଦି ଷଡ଼ ଶାସ୍ତ୍ର। ଅମର କୁମର ଆଦି ଜ୍ୟୋତିଷ ସହିତେ। ଅକ୍ଷର ମୂଳ ମାତ୍ରାଦି ଗ୍ରନ୍ଥ ଅଛି ଯେତେ। ସକଳ ଗ୍ରନ୍ଥ ଶାସ୍ତ୍ର ସେ ବଖାଣିଲା ମୁଖେ। କୁଶବଟ ଭୁବନରେ ରହିଲା କ ସୁଖେ। ଈଶ୍ୱର ବୋଲି ଯେ ବଣ ପୁରୁଷେକ ଜାତ। ଅଷ୍ଟାଙ୍ଗ ଯୋଗ ସାଧନେ ହୋଇଲା ସେ ରତ। 84 ଜ୍ଞାନ ନିଧି ସିଦ୍ଧି ଆଦି ଯେତେ। ପବନ ଉଜାଣି ଟେକି ସାଧିଲା ଏକାନ୍ତେ। ବ୍ରହ୍ମ ବିଦ୍ୟା ଅଧିକାରୀ କାମ ବିଦ୍ୟା ତ୍ୟାଗୀ। ଅକ୍ଷୟ ଭୋଳାନାଥ ସେ ହେଲା ମହାଯୋଗୀ। ସାଧିଲା ସିଦ୍ଧ ହୋଇଲା ଆତ୍ମା ପ୍ରୀତି ଆସେ। ରହିଲା କରୁଦ୍ର ଗଣ ଘେନି କୈଳାସେ। ସଂସାର ଲାଭ ହାନିରେ ନାହିଁ ତାର ଇଚ୍ଛା। ଶୂନ୍ୟକୁ ସେ ଲୟ କଲା ଘେନି ଯୋଗୀ ଦୀକ୍ଷା। ବୋଇଲେ ଯେ ବେଦପତି ଶୁଣ ପୁରନ୍ଦର। ବିଷ୍ଣୁ ବୋଲି ସେ ପୁରୁଷ ହେଲା ଅବତାର। ଦେବାଧିଦେବଙ୍କର ସେ ଅଟେ ଶିରୋମଣି। ତାଙ୍କର ଥାପିଲା ଏହି ସକଳ ଧରଣୀ। ପ୍ରଳୟରେ ବଟପୁଟ ସେ ଉତ୍ତାନ ସାଇ। ଅନନ୍ତନାଥ ଉପରେ ଯେହୁ ନିଦା ଯାଇ। ପାତାଳ ବୈକୁଣ୍ଠପୁରେ ବିଜେ ଦେବ ସ୍ୱାମୀ। ସଚରାଚର ସଞ୍ଚେ ସେ ଜଳ ସର୍ବଭୂମି। ବ୍ରହ୍ମା ବୋଲନ୍ତି ହୋ ବାବୁ ଶୁଣ ସୁରନାଥ। ଯେ ବିଷ୍ଣୁ ନାଭି କମଳୁ ହେଲୁ ଆମ୍ଭେ ଜାତ। ସେ ଆମ୍ଭଙ୍କୁ ଯେତେବେଳେ ଜାଣ ଜାତ କଲେ। ଅଶେଷ ବ୍ରହ୍ମାଣ୍ଡ ତୁମ୍ଭେ ଭିଆଅ ବୋଇଲେ। ସେ ବିଷ୍ଣୁ ଆଜ୍ଞାରେ ଆମ୍ଭେ ରଚି ନବ ସୃଷ୍ଟି। ଦେଖି ନିଦା ବିଷ୍ଣୁଙ୍କର ଚିତେ ମହାତୁଷ୍ଟି। ଆଶ୍ୱାସନା କରି ମୋତେ ପାଶେ ହକାରିଲେ। ଅବଶ୍ୟ ଅସୁର ଭୟ ଲାଗିବ ବୋଇଲେ।